ປາດໂທ້ ພໍ່ຄົວ ຫາກໍກັບມາແຕ່ລ່ານົກພີ່ນ້ອງ ກຳລັງຄົວນົກຢູ່. ສະບາຍດີເດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເນາະ. ພໍ່ເຖົ້າຊີຫາກໍກັບມາແຕ່ຍິງນົກພີ່ນ້ອງ ໄດ້ນົກມາຫຼາຍໂຕຂະໜາດເດ້. ໂອ້ ໝານຂະໜາດ ໄປກັບຊີມອນແຕ່ເຊົ້າພຸ້ນ. ຍັງບໍ່ທັນພາກັນກິນເຂົ້າເຊົ້າບໍ? ຍັງ. ພໍຄຸ ທີມໄວລຸ້ນເຂົ້າຄົວພີ່ນ້ອງມື້ນີ້. ເອົາແບບໃໝ່ໆ ບໍ່ ມື້ວານນີ້ພອນໄຊປີ້ງແບບໃໝ່ໆ ສູ່ກິນ ປີ້ງປີກເປັດມື້ວານ. ມື້ນີ້ຊີມອນບໍ? ເອົາແບບໃໝ່ໆ ບໍ? ຢູ່ນາພີ່ນ້ອງ ບໍ່ ຍັງບໍ່ທັນເຂົ້າບ້ານເນາະ ວ່າຊິຢູ່ກິນປີ້ງນົກນຳກັນກ່ອນ ຈັ່ງຊິເຂົ້າ. ມື້ນີ້ບໍ່ມີວຽກ ວ່າຊິໄປສວນຝຸ່ນ ເພາະວ່າຝົນຕົກພີ່ນ້ອງ ຝຸ່ນປຽກ. ວ່າຊິໄປສວນອັນຂີ້ແກບນຳ ເພາະວ່າຝົນຕົກ. ວ່າຈັກມື້ໃດແຫຼະ. ແມ່ນຫຍັງອັນນັ້ນນະ? ນົກພໍ່ເຖົ້າ. ປາ ສາວບອຍມາ ຕາຍໄປຫຼາຍໂຕເຕີບ. ໝານມື້ນີ້ ຍິງມາມື້ນີ້. ແມ່ນ. ມາ ຄືຮ້ອນແທ້. ກໍມາຮ້ອນ. ຮ້ອນເຮົາເນາະ. ໄດ້ຈັກໂຕກໍ ໄດ້ແປດໂຕພຸ້ນພີ່ນ້ອງ. ໂທ້ ມື້ຮອບນີ້ໄດ້ຫຼາຍແຮງເນາະ. ພອນໄຊ ພອນໄຊກໍໄດ້ຫຼາຍບໍ? ພອນໄຊໄດ້ 10 ໂຕພຸ້ນພີ່ນ້ອງ ແຍກກັນໄປ. ປີ້ງ ເອື້ອ ປີ້ງແຊບໆ ເນາະ. ຊຸມແຊວກັນອີກພີ່ນ້ອງ. ມັນຂະໜາດເລີຍ. ມັນເດ້ນົກ ຫາກິນຍາກພີ່ນ້ອງນົກເນາະ ເພື່ອຊິໄດ້ ບໍ່ແມ່ນງ່າຍໆ ອາຫານຊັ້ນສູງ ຢູ່ກັບປາຍໄມ້ພຸ້ນ. ຍາຍກໍ ຄຸນຍາຍກໍຢູ່ນາພີ້ພີ່ນ້ອງ ບໍ່ທັນໄດ້ເມືອບ້ານ ຕັ້ງແຕ່ມື້ຜ່າຕັດພຸ້ນລະ. ເບິ່ງ ຊິພາໄປເບິ່ງຄຸນຍາຍພີ່ນ້ອງເນາະ. ສຽງກວາດອັນໃບໄມ້ຈາກໆ ຢູ່ພີ້ພີ່ນ້ອງ. ໂອ້ຍ ຫາຍດີແລ້ວລະບໍ່ຄຸນຍາຍ? ບໍ່ ບໍ່. ອີແມ່ລາວມາກວາດອີກແລ້ວພີ່ນ້ອງ. ຫາກະຜ່າຕັດໄດ້ຈັກມື້ແມ່? ສາມມື້ບໍ່ແມ່? ສາມມື້ສີ່ມື້ເນາະ. ຫາຍດີແລ້ວສະຫຼຸບພີ່ນ້ອງ ເບິ່ງ ກວາດຂີ້ເຫຍື້ອໄດ້ແລ້ວ. ຈ້ອຍກໍເຂົ້າສວນອີກແລ້ວ. ເກັບຜັກໄປຊະ. ບັດນີ້ແລ້ວພີ່ນ້ອງ ຊິແປນ ຊິໄປໃສ? ສີ່ມື້ແລ້ວເພິ່ນບໍ່ໄດ້ກວາດນັ້ນ ຕັ້ງແຕ່ມື້ຜ່າຕັດ. ມື້ນີ້ຫາຍດີແລ້ວພີ່ນ້ອງ ສົງໄສແມ່ນ້ອງເມຍລ້າງແຜໃຫ້. ໂອ້ ແຕ່ລາວບໍ່ໄດ້ເຂົ້າສວນ ແຕ່ວ່າແມ່ ບໍ່ ກວາດແຕ່ໃນນີ້ບໍ? ແລ້ວຄຸນຍາຍຢູ່ໃສນະ ແປນໄດ້ເບິດພີ່ນ້ອງເນາະ. ບໍ່ກິນຮອດຢາ ຄືບໍ່ກິນ? ບໍ່. ເປັນອະໄລ? ປາກແຫ້ງຢູ່ເບິດມື້ ຂົມ. ດຽວຕອນທ່ຽງຊິເອົາໝາກສົມມາໃຫ້ ດຽວກັບອອກມາເກືອໝູ. ນົກພີ່ນ້ອງ ປີ້ງນົກ ໝັກໃສ່ໝາກພິກພ້ອມເນາະ ເຜັດໆ. ນີ້ ຖ້າກິນເລີຍພີ່ນ້ອງ ນີ້ ຂອງອາຫານກິນເນາະ ຂອງປ່າພີ່ນ້ອງ ຫາກິນຍາກ. ປີ້ງນົກ ແຊບຂະໜາດເດ້ ແຊບກວ່າປີ້ງໄກ່ອີກ. ຖ້າຈັກໜ່ອຍ. ທີມງານນັ້ນຫາຍິງນົກພີ່ນ້ອງ ກັບມາຫິວເຂົ້າ ປານກິນເຂົ້າກ່ອນ. ໄປຕັ້ງແຕ່ເຊົ້າໆພຸ້ນບໍ? ຕັ້ງແຕ່ 5 ໂມງ 6 ໂມງພຸ້ນບໍ? ໄປແຕ່ບໍ່ທັນແຈ້ງພຸ້ນ. ຫາກະກັບມາ ຫາປຸກເອົານົກ ໄປປຸກເອົານົກ ລອຍຈັບເອົາ ຈັບເອົາແລ້ວເນາະ ນົກມັນຫຼັບ. ເນາະ ໄຊມັນບໍ່ມາບໍ່? ມັນໄຊບໍ່ມາ. ກິນຂົ້ວນົກ ມັນກຳລັງກິນນົກ ປີ້ງນົກ ເຂົາກຳລັງເຮັດກິນຢູ່ນີ້ນັ້ນກະ. ດຽວຖ້າພິກປີ້ງນົກພີ່ນ້ອງ. ທົ່ງນາຂຶ້ນໄປແລ້ວ ທົ່ງນາຂາຍອຶ່ງຂຶ້ນໄປເຮົາ ແລ້ວບັດເມຍເພິ່ນບອກວ່ານົກຫຼາຍ ເຈົ້າຊິບອກລາວ ຜົວເພິ່ນວ່າ ເມື່ອໃດຊິໄປເອົາເບິດ. ມື້ນີ້ວັນທີ 10 ແລ້ວພີ່ນ້ອງ ໄວເນາະ ໄວແລ້ວເນາະ. ມື້ອື່ນນີ້ກໍບຸນບ້ານດອນນ້ຳເງິນ. ມື້ວານນີ້ເດ້ ພໍ່ເຖົ້າ ບຸນບ້ານ ອັນ ສາມບ້ານເລີຍ ບ້ານຫ້ວຍຂະຍອງ ບ້ານດ່ານ ບ້ານຫຍັງ ບ້ານໜອງຜືບໍ ໜອງຕິ້ວ ຄັນຕາຈານ. ສາມບ້ານເລີຍ ລຳເລື່ອງເບິດສາມບ້ານ. ບຸນບ້ານເຮົາພີ່ນ້ອງ ວັນທີ 25 ນີ້ເນາະ ສອງມື້ສອງຄືນ ຄືນແລກໝໍລຳເລື່ອງ ຄືນສອງວົງດົນຕີ ບຸນບັ້ງໄຟ. ລຳເລື່ອງນີ້ຫວາ ຖືກໃຈຜູ້ເຖົ້າແລ້ວພີ່ນ້ອງ ຖືກໃຈແມ່ລວຍແລ້ວ ບຸນບ້ານວັນທີ 25 ນີ້ ໝໍລຳເລື່ອງ. ໄປຢູ່ມັນ ໄປຢູ່ ໄປບຸນນຳ ບຸນບ້ານດອນນ້ຳເງິນ ວັນທີ 13 ພາໄປ ໝູ່ໃຫ້ໄປ ຈັກຊິໄດ້ໄປບໍ່ໄດ້ໄປ ສາວອນນີ້ຢາກໄປ ເວົ້າບໍ່ໄດ້ໄປ. ດຽວພິກປີ້ງນົກກ່ອນພີ່ນ້ອງ ເອົາແບບໃໝ່ໆເນາະ ແບບໃໝ່ໆຈ້າ. ປີ້ງນົກແຊບໆ ພີ່ນ້ອງ. ປີ້ງຊິແຫ້ມໜ້ອຍໜຶ່ງເນາະ ໄຟບໍ່ແຮງ ໄຟແຮງມັນຊິໄໝ້ກ່ອນສຸກ. ຖ້າກິນປີ້ງນົກເດີພີ່ນ້ອງ. ຝີມືອັນ ຄຳໄຊກັບພໍ່ນ້ອງເມຍພີ່ນ້ອງ ປີ້ງນົກ ມື້ນີ້ມາໄດ້ຫຼາຍ ກໍເລີຍໄດ້ປີ້ງ ແຕ່ເກົ່າຄັນໄດ້ບໍ່ຫຼາຍກໍອົບ ຫຼືວ່າກ້ອຍນົກ ລາບນົກ. ປີ້ງນົກໃໝ່ໆ ອີກເດີຫວາ. ເຊຟອອຍອັນຕິ ເຊຟກະທະຮ້າງ ອັນນີ້ບໍ່ແມ່ນເຊຟກະທະຮ້າງນະພີ່ນ້ອງ ເຊຟກະທະໄໝ້ເນາະ ເຊຟ ບໍ່ແມ່ນ ເຊຟໄມ້ຫີບໄມ້ ເຊຟໄມ້ຫີບຮ້າງ ມັນບໍ່ຄືໄມ້ຫີບເຮົາພິກນັ້ນເນາະ ຊື້ໄມ້ຫີບອັນນັ້ນມາໄວ້. ຂໍໂທດ ໂອ້ຍ ຟ້າວກິນແຕ່ວ່າມັນຂ້ຽນເຂົ້ານີ້. ໃສ່ໄປໃນກັນ ເຈົ້າບໍ່ໄດ້ຕົ້ມກະແລັມໄວ້ໃຫ້ພໍ່ບໍ່? ນັ້ນແຫຼະ ເອົາເຂົ້າໄປໃຫ້ເພິ່ນ ຕົ້ມໄວ້ໃຫ້ພໍ່ແດ່ໝໍ້ໜຶ່ງ ຂ້ອຍປັ່ນຕອນບ່າຍ ຂ້ອຍຊິກິນລົກເຕົາກ່ອນ. ຈັກໜ້ອຍພີ່ນ້ອງ ຂອງແຊບຕ້ອງໃຊ້ເວລາ. ໄປຫາຈົກເຕົາລົງເຕົາ ບ່າຍນີ້ຂ້ອຍຊິປັ່ນໄວ້ ບໍ່ທັນກະສຸກກັນ ຍ່າງໄປນຳກິນໄປນຳ ມັນຈັ່ງແຊບເນາະ. ມຶງຊິເອົາລົດໄປໃສ? ໄປ ໄປໃສ? ໄປຫຍັງ? ໄປ ນີ້ໃກ້ຊິສຸກແລ້ວ. ມຶງຊິໄປກັບໃຜ? ໄປຜູ້ດຽວ. ຍ່າງໄປນຳກິນໄປນຳນະມອນ. ມຶງໄປຫາອີ່ນ້ອຍບໍ່? ໃກ້ຊິສຸກແລ້ວລະພີ່ນ້ອງ ນີ້ ໃກ້ແລ້ວເນາະ ນີ້ສຸກລຽບຮ້ອຍ. ຕາແຊບບໍ່ພີ່ນ້ອງ? ປີ້ງນົກເນາະ ໃສ່ໝາກພິກພ້ອມ ຊິມອນໃສ່ໝາກພິກພ້ອມ. ນີ້ກຳລັງສຸກເນາະ ຊ່ຳຊິແຊບພີ່ນ້ອງ. ພອນໄຊບໍ່ໄດ້ມາພີ່ນ້ອງ ພອນໄຊຢູ່ຖຽງ. ພອນໄຊກໍກິນນົກຄືກັນຢູ່ຖຽງ ເພິ່ນກໍໄປຍິງມື້ເຊົ້າ. ໄຟຊິເບິດກ່ອນສຸກແລ້ວຫຳເອີຍ ເອົາຖ່ານໃສ່ອີກຕິ ມັນບໍ່ສຸກເດ້ນະ ເຄຍຖ່ານໃສ່ອີກ. ມັນມີໄຂ່ມັນພ້ອມພີ່ນ້ອງ ໂຕນີ້ ນົກແປດໂຕ ມື້ນີ້ໝານ ແຕ່ເທື່ອໄປກໍໄດ້ພໍກິນຢູ່ເດ້ພີ່ນ້ອງ ແຕ່ວ່າລອບນີ້ໄດ້ຫຼາຍເນາະ ໄດ້ນົກໃຫຍ່ພ້ອມ ໄດ້ແຕ່ໂຕໃຫຍ່ໆ. ເດີພີ່ນ້ອງ ກິນປີ້ງນົກເນາະ ປີ້ງແລ້ວລຽບຮ້ອຍ ໃສ່ລຸງ ກິນເຂົ້າທ່ຽງເລີຍ. ລຸງມາກິນເຂົ້າ ມາ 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 ກິນປີ້ງນົກເດີ ປີ້ງນົກ. ຫິວເຂົ້າແຮງ ເກືອບອີ່ມກ່ອນກິນເຂົ້າເລີຍ. ມອນເຢີເດີເຂົ້ານີ້ຫຳ. ນປີ້ງໂພດປີ້ງໂພ ຈົນກອບ. ນອນແບບບໍ່ສຸກນອນ. ມາແມ່ ມາບຸນ. ບໍ່ກິນ. ກອບມັນເທາະ ຍ່າງເຮົາກິນນ້ຳມັນຄັກ ຕອນຮ້ອນໆ ມັນຍັງກິນ ເຂົ້າມັນຍັງເທາະ ມັນຍັງກິນໄດ້ອັນທຸກສ່ວນ. ຫິວເຂົ້າມາເພິ່ນເມົາດາກໝູ. ອີ່ມ. ອື່ນນະບໍ່ມາເລີຍ ເຂົາວ່າ ເດີແປງ ມາແມ່. ລູກຊາຍເຈົ້າຂອງເງິນ ນະ. ນະ ລູກຊາຍເຈົ້າຂອງເງິນ. ເອົາເງິນໄປຊື້ຫຍັງ? ສຸກເສີນ ເຈົ້າສຸກເສີນ. ສຸກເສີນຫຍັງລູກ? ຈະໄດ້ໃຊ້ ເງິນເບິດມື້ນີ້ ໄປຊື້ນ້ຳອັນນີ້ກິນ. ໄປຊື້ຄໍລາເຈນບໍ່? ບໍ່ໃຫ້ຊື້ຊື່ໆ ແລ້ວບໍ່ໄດ້ໃຫ້ຊື້ເດ້. ຢູ່ຄ່ຳຢູ່ມືດນະ. ແຕ່ຊົ່ວໂມງຫາໃຜກິນ ຢູ່ຄ່ຳ. ປຸງແລ້ວ. ເຕັ້ນກ່ອນບັດໜຶ່ງ ເຕັ້ນກ່ອນບັດໜຶ່ງບໍ? ໄໝ້ໂພດ ໄໝ້ໂພດ. ມັນດຳ ເດີ ຈົນບໍ່ມີໝ່ອງກິນເລີຍ ມັນເຫັນ. ຈະເປັນສີດຳເນາະ. ແຊບຄືເກົ່ານະມອນ. ເຂົາວ່າກັນຖືໂທລະສັບເພິ່ນເຜົາໝໍ້ເຂົ້າກັບໄຟໝໍ້ ໝໍ້ເຂົ້າ. ດຽວໄປແວ່ນເຮືອນປ້າລວຍແປັບໜຶ່ງ ຈັກ 5 ນາທີ. ແຊບເນາະ. ກິນເຂົ້າບໍ່ ກິນບໍ່? ບໍ່ຢາກອີ່ມ. ເຂົ້າໝໍ້ບຸນກໍກິນເຂົ້າປຸ້ນເບິດຊາມ ຈັບ ມີສອງຈານ ກິນແຕ່ເຂົ້າປຸ້ນ. ອັນນີ້ເຂົ້າມາບໍ່ໄດ້ກິນ ກິນແຕ່ເຂົ້າປຸ້ນ. ຄືບໍ່ຖອກໃສ່ຖົງມາລະກິນ. ແມ່ນເຮືອນດອງ ໄປເຮືອນບຸນ. ໂຕຫວານກໍຫວານ ໂຕເຄັມກໍເຄັມ ໂຕຂົມກໍຂົມ. ໂຕໃໝ່ກໍໃໝ່. ໂຕໃໝ່ກໍໃໝ່ ຍັງໃໝ່ເບິດ. ເບິ່ງພີ່ນ້ອງ ປີ້ງແບບໃໝ່ໆນະຈ໊ະ. ໃໝ່ໆ ເງິນກໍຢາກນຳ. ຂອງອີ່ແມ່ ເພິ່ນບອກວ່າລົງມາປີ້ງໄວ້ ບໍ່ມີໃຜ. ເກືອບແລ້ວ ເກືອບແລ້ວ ມອນໃສ່ລົດດີ. ແຊບບໍ່ຈ້ອຍ? ໃໝ່ໆ ເຮົາຈະກິນຢ່າງດຽວ. ແຊບອີ່ພໍ່ແລ້ວມັນຂົມ. ຂົມແບບນີ້ກໍບໍ່ໄຫວແລ້ວ. ທັງຂົມທັງກອບ. ຂົມເພຍບໍ່? ຖ້າແມ່ນອົບກິນເນາະ ອົບໃສ່ກະປິບບາດນີ້. ອົບໃສ່ໄຮແບບໃດ ແບບເຜັດນະ ແຊບນະ ມັນບໍ່ໄໝ້. ເໝືອນອົບນົກກະຕູນຫັ້ນ ເອົາໝໍ້ເຮັດ ໝໍ້ອູບໍລີ ຫງາຍຂຶ້ນມາເປັນໝໍ້ອູຊອດ ໝໍ້ອູລະໜຶ້ງເຂົ້າຍັງໃໝ່ໆ. ໝໍ້ໜຶ້ງອະ. ຈັກມັນເວົ້າແນວໃດ ໝໍ້ອູກໍເອົາໄປໜຶ້ງເຂົ້າ. ໝໍ້ອູກໍໜຶ້ງເຂົ້າໃໝ່ໆ ວ່າຊັ້ນ. ຕາຍແລ້ວ ຜູ້ໃດໄດ້ໄປເປັນຜົວເປັນເມຍ ລະວັງເດີ ມັນຊິເອົາໝໍ້ອູມາໜຶ້ງເຂົ້າໃຫ້ກິນ. ໃຫ້ໄດ້ໄປເປັນເມຍແດ່ ໝໍ້ກໍໄດ້. ບໍ່ ອົບຄືສາວອນອົບ ອົບປາແຫ້ງ ອົບກົບນັ້ນເດ້ ເອົາກະປິດມາຕັ້ງໃສ່ເຕົາ ແລ້ວກໍສຽບໃສ່ນັ້ນ ຍ່າງໄວ້ ແຊບ. ຄັ້ງກະແລມເຈົ້າເດ້. ແຊບ. ເກົາເຂົ້າໄປ. ມັນກອບເລີຍ. ມື້ນີ້ອາກາດດີພີ່ນ້ອງ ບໍ່ຮ້ອນ ຝົນຕົກ. ຂາຍກະແລມດີເດ້ ອາກາດແບບນີ້. ກໍອາກາດມັນຂາຍກະແລມ ຕົວໃດກໍໃໝ່ໆເລີຍ ແຊບ. ໃໝ່ ໆ. ລຸງບອຍວ່າຊິມາກິນກັບເຂົ້າແຊບໆ ເບິ່ງ ຕົວໃດກໍມີຕົວດຳໆ ວ່າ. ແຊບຢູ່ທຳ. ຟັງຂ້ອຍແຕກເບິດບໍ່? ເບິດເຮືອນ ມັນຕິດກັນ. ອອກຜູ້ນີ້ເຂົ້າຜູ້ນັ້ນ. ອີເມີຍບໍ່ທັນໄດ້ເຊົາເລີຍ ອີເມີຍຫັ້ນກໍເປັນໄດ້ສອງມື້ນີ້ ເຂົ້າບັກຈ້ອຍອີກແລ້ວ ແມ່ຫັ້ນກໍໄຂ້ ຕິດກັນ. ກິນນຳອີແມ່ຫັ້ນແຫຼະ. ແມ່ນແລ້ວ ຍິ່ງວ່າຢູ່ໃກ້ກັນ. ນອນກອດແຕ່ແມ່. ໂຕລະກອດແຕ່ໝູ່ ບໍ່ກອດແຕ່ພໍ່. ເວົ້າແລ້ວໝູ່ກອດແຕ່ເພິ່ນ ເພິ່ນຫັ້ນແຫຼະເຕັງມັນ ໝູ່ຊິຫາຍໃຈບໍ່ອອກ. ກາຍນີ້ ກາຍກິນໜ້າແມ່ຕິລູກ. ດີແຕ່ວ່າຍາມໜາວກໍບໍ່ໜາວ ແມ່ກອດກັບຫົວເຮົາຕຸ້ມຜົມ. ມັນບໍ່ໄດ້ສົນແມ່ນະ ໜາວໆ ມັນມາສົນແຕ່ພໍ່ ແມ່ມັນອາດຈິງເຢັນ. ເທື່ອຮ້ອນແຮງ ເທື່ອອົດບໍ່ໄດ້ ເຂົານອນຫ້ອງແອນຳແມ່ໃຫຍ່. ຍາມໜາວ ເພິ່ນມາແຕ່ຕຶກແຮງ ເພິ່ນບໍ່ອາບນ້ຳເລີຍ ເພິ່ນມານອນໂລດ. ມັນຮ້ອນແຮງເລີຍ ພໍໄດ້ຍິນສຽງໝູເຮົາໄອຢູ່. ນອນຫຼັບແບບປານຕາຍເລີຍຄືນ ບໍ່ໄດ້ຍິນນະ ແຕ່ເກົ່າເຂົາໄອຍິນ ໂອ້ໂຫ. ໝູຕົວໜຶ່ງມັນເປັນປອດ ປອດຕິດເຊື້ອ. ວ່າຊິສົ່ງຊີມອນໄປປະກວດເຊຟກະທະເຫຼັກຢູ່ ບໍ່ສົ່ງດອກ. ເຊຟກະທະໃໝ່ ເສຍເງິນຄ່າສະໝັກຊື່ໆນີ້. ເຊຟກະທະໃໝ່ ແຊບເຊີຍນະມອນ ໃໝ່ກະ ມັນແຫ້ງຄັກນະມອນເນາະ ຖ້າແມ່ນບໍ່ໄໝ້ພໍດີເນາະ ມັນແຫ້ງຄັກ ຍຳກອບໆ ກໍດີ. ມາໃໝ່ກໍໃສ່ໄຟໃໝ່ໆ ເອົາໃສ່ໄຟອັນຕະກີ້ ລືມໄຟ ລືມແລ້ວກໍລືມ ເອົາແປັບເພີ່ມກິນເຂົ້າປ່າ. ດຽວມື້ກ່ອນ ສົງການກ່ອນເນາະ ເອົາເລ່ນສົງການເນາະ ໄປກິນເຂົ້າປ່າ. ມື້ທີ 3 ນີ້ແຫຼະ. ຫຶ ມື້ທີ 3 ຈະໄປ. ທີ 15 13 14 15 ແມ່ນຢູ່. ແຊບຄັກພີ່ນ້ອງ ປີ້ງນົກ. ແມ່ນຢູ່ສົງການ. 13 14 15 16. ສີ່ມື້. ແຊບພີ່ນ້ອງ. ໂອເຄເນາະພີ່ນ້ອງ ຄລິບນີ້ກໍຊິຈົບໄວ້ສ່ຳນີ້ເດີເນາະ ໄປແລ້ວ ສະບາຍດີ. ສະບາຍດີ. ສະບາຍດີ.